ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུ། དེ་རིང་ཀ་བོ་ང་ཏང་ཆོ་འཕྲུལ་ཟླ་བའི་ཚེས་པ་6་སྐྱོད་པ་ཙང་དེ་ནི་ང་ཏང་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནི་དེ་རིང་ཞག་པ་དེ་ནི་ང་ཏང་ཆོ་འཕྲུལ་ཅི་འདྲ་ན་མཛད་ཀ་རག། དེ་ནི་བསྙེན་བཀུར་སུས་མཛད་ཀ་རག། ཆོ་འཕྲུལ་ཅི་ལྟ་ན་མཛད་ཀ་རག་ཞུ་ན། དེ་ནི་དེ་རིང་ཞག་ག་དེ་ནི་ང་ཏང་ཚེས་པ་6་གི་ཞག་ག་དེ་ནི་ང་ཏང་ཤ་ར་བ་སྟི་ཡང་ན་མཉན་ཡོད་ལ་དེ་ནི་ལི་ཙ་བི་རྣམས་ཀྱིས་དེ་ནི་བསྙེན་བཀུར་མཛད་དེ། ལི་ཙ་བི་ཞུ་ན་དེ་ནི་ང་ཏང་དག་ས་ཡུལ་ཡངས་པ་ཅན་ནི་ཡུལ་རྣམས་ཡུལ་མི་རྣམས་ཡང་ན་ང་ཏང་དག་ས་མ་ག་དྷ་ཞུ་བ་མ་ག་དྷ་སི་ཡུལ་མི་རྣམས་ཀྱིས་དེ་ནི་ང་ཏང་གནས་སྐོར་ར་སྐྱོད་ཟ་ནེ་ཡངས་པ་ཅན་ཞུ་རོ། ང་ཏང་ཡངས་པ་ཅན་ཞུ་ནོག། མ་ག་དྷ་ཞུ་རོ། མ་ག་དྷ་སི་ཡུལ་མི་ཚང་མས་ཁོང་ངོ་ནེ་དེ་ནི་འོ་ད་སངས་རྒྱས་འཁོར་དང་བཅས་པ་དང་དེ་ཀུན་ན་དེ་ནི་བསྙེན་བཀུར་མཛད་ཀ་རག། དེ་ནི་བསྙེན་བཀུར་མཛད་དེ་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནི་འོ་ད་ཆོ་འཕྲུལ་ཅི་ལྟ་ན་མཛད་ཀ་རག་ཞུ་ན། དེ་ཞག་བཅོམ་ལྡན་འདས་སི་དེ་ནི་འོ་ད་ཆོ་འཕྲུལ་ལ་ཟུག་ལྟ་ཡོང་མཁན་ཞུ་ན་ད་དེ་ཐུབ་པ་སངས་རྒྱས་བཅོམ་ལྡན་འདས་མཇལ་ལ་ཡོང་མཁན་ཡང་ན་འཁོར་ཚང་མ་ཐུབ་པ་སངས་རྒྱས་བཅོམ་ལྡན་འདས་སི་འཁོར་ཚང་མ་དེ་ནི་གཅིག་དང་གཅིག་གི་བསམ་པ་དེ་ནི་ཤེས་ཅེས་དང་དེ་ནི་ཁོས་ཅི་བསམ་མཁན་ཡོད་ནི་ཤེས་ཅེས་དང་ཨ་ཟུག་ཤེས་ཅེས་དང་གཅིག་དང་གཅིག་གི་བསམ་པ་ཤེས་ཅེས་དང་མ་ཚད་དེའི་ནང་ནས་ཁྱད་པར་དུ་འཕགས་པ་རང་རང་དེ་ནི་དགེ་བ་དང་དེ་ནི་དགེ་བ་དང་མི་དགེ་བའི་ལས་ག་ཟུག་ཞིག་བཅོས་ཡོད་ག་ཟུག་རེ་བཅོས་དེ་ཚང་མ་དེ་ནི་རང་རང་དེ་ནི་ཧ་གོ་སྟེ་ཡང་ན་རྟོགས་པ་ཞུ་ནོག། ཧ་གོ་སྟེ་དེ་ནི་འཁོར་རྣམས་དེ་ནི་དགའ་བ་སྐྱེས་ཏེ་དགའ་བའི་བསྟོད་པ་ཕུལ་ཀ་རག་ཞུ་ན། དེ་ནི་ཞག་པོ་ཞུ་ད་དོན་དག་པོ་དེ་ནི་འོ་ད་འཁོར་རྣམས་ཀྱིས་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་སི་འཁོར་རྣམས་ཀྱིས་གཅིག་དང་གཅིག་གི་བསམ་པ་ཨ་བོ་ཡོ་བ་ཤེས་ཅེས་དང་། དེའི་ནང་ནས་དེ་ནི་གཙོ་བོ་དེ་ཁག་ཆེ་ཤོས་དེ་རང་རང་དག་ས་བར་དུ་དེ་ནི་ཆོས་དགེ་བ་དེ་ནི་སྡིག་པ་ལ་ག་ཟུག་ཞིག་བཅོས་དེ་འོན་དེ་ནི་གསལ་པོ་དེ་ནི་རང་རང་ཧ་གོ་སྟེ་དེ་ནི་འོ་ད་ཐུབ་པ་སངས་རྒྱས་བཅོམ་ལྡན་འདས་ལ་དད་པ་སྐྱེས་ཏེ་དེའི་སྒོ་ནས་དེ་ནི་ཐུབ་པ་དེ་ནི་བསྟོད་པ་ཕུལ་ཅེས་སོགས་འོ་ད་དུས་སུ་བྱུང་ཀ་རག་ཞུ་ནོག། དེ་ནི་དེ་བ་དེ་ནི་ང་ཏང་པཎ་ཆེན་བློ་བཟང་ཆོས་རྒྱན་གྱིས་ཅི་གསུངས་ཏེ་ཡོད་ཀྱག་ཞུ་ན། དེ་བ་དེ་ནི་དཀར་ཚེས་དགའ་བ་གཉིས་པ་ལི་ཙ་བི། ཞལ་ཟས་གསོལ་ནས་འཁོར་རྣམས་ཕན་ཚུན་སེམས་ཤེས་ཤིང་། རང་བཞིན་དཀར་ནག་ལས་མཐོང་བས། ཡིད་ཆེས་དད་པ་མཛད་ལ་ཕྱག་འཚལ་ལོ་གསུངས་ཏེ། དཀར་ཚེས་དགའ་བ་གཉིས་པ་ལི་ཙ་བི་ལ་ནི་ལི་ཙ་བི་གཞོན་ནུ་རྣམས་ཀྱིས་ཞལ་ཟས་གསོལ་ནས་འཁོར་རྣམས་ཕན་ཚུན་སེམས་ཟེར། ཞལ་ཟས་གསོལ་ནས་ཞུ་ན་དེ་ནི་བསྙེན་བཀུར་མཛད་དེ་ཞལ་ལག་ཕུལ་ཏེ་ཁོང་རྣམས་འདོན་ཐང་ཕུལ་ཏེ། དེ་ནས་འཁོར་ཚང་མ་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནི་ཁོང་རྫུ་འཕྲུལ་གྱི་དབང་གིས་འཁོར་ཚང་མས་དེ་ནི་གཅིག་དང་གཅིག་གི་བསམ་པ་ཨ་བོ་ཡོ་བ་ཤེས་ཀ་རག་མོ་དེ་དོ། འཁོར་རྣམས་ཕན་ཚུན་སེམས་ཤེས་ཤིང་རང་བཞིན་དཀར་ནག་ལས་མཐོང་བས། དེ་མ་ཚད་དེ་ནི་རང་རང་དེ་ནི་རང་བཞིན་དཀར་ནག་གི་ལས་ལས་ངན་པ་དང་ལས་བཟང་པོ་དེ་ནི་ང་ཏང་དགེ་སྡིག་བླང་དོར་གྱི་ལས་ག་ཟུག་ཞིག་ཡོད་རང་རང་དེ་འོ་མཐོང་སྟེ་ཡིད་ཆེས་དད་པ་མཛད་ལ་ཕྱག་འཚལ་ལོ། དེ་མཐོང་སྟེ་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ལ་ཡིད་ཆེས་པའི་དད་པ་སྐྱེས་ཀ་རག་ཞུས་སེ། འོ་ད་དེ་ཡིན་ཆོ་འཕྲུལ་པོ་འུ་ཟུག་ཞིག་དང་དེ་ན་ཞུ་ཅེས་ཡིན། ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས།